ହେ ମତେ କଥାଟେ ଅଡୁଆ ହେଲା, ହେ ମତେ କଥାଟେ ଅଡୁଆ ହେଲା ଗୋ ସୁନା କଜଲ କଲା। ତାକୁ ଶିଖି ଚୂଡ଼ା କିଏ ଦେଲା, ତାକୁ ଶିଖି ଚୂଡ଼ା କିଏ ଦେଲା ଗୋ ସୁନା କଜଲ କଲା। ଯେନ୍ ଦିନ ତୁମର କସିଆ ହେଲା, ଯେନ୍ ଦିନ ତୁମର କସିଆ ହେଲା। ଏ ବାବୁ। କାଣା ଦେଇଥିଲେ ଭଲା, ବ୍ରହ୍ମା କାଣା ଦେଇଥିଲେ ଭଲା ଗୋ ସୁନା କଜଲ କଲା। ହେ ମତେ କଥାଟେ ଅଡୁଆ ହେଲା, ହେ ମତେ କଥାଟେ ଅଡୁଆ ହେଲା ଗୋ ସୁନା କଜଲ କଲା। Hello, hello. ବାବୁ ଗୋ। ବେଲେ ଇଟା ତମକୁ ଅଡୁଆରେ ଧରିଛେ କାଁ? ହଏ ଗୋ ପିଲା, ମତେ ଇଟା ବଡ଼ା ଅଡୁଆ ଲାଗୁଛେ। ହେନ୍ତା କାଁ? ବାବୁ ଗୋ। ବାବା। ଶିଖି ଚୂଡ଼ା କେନୁ ପାଇଲ? ଆର୍ ତୁମର ଏକୁସିଆ ଦିନ ବ୍ରହ୍ମା ତୁମକୁ କାଁ ଦେଇଥିଲେ? ହଏ। ହେଟା ଟିକେ ବୁଝେଇକିରି କହେବ। ହଁ, ହଁ। ବାବୁ ଗୋ। ଆଗୋ। ବାବା। ଆର୍ ବି କାଣା ପଚରାବ କାଁ? ବାବୁ ଗୋ। ବାବା। ଆର୍ ବି ଅଛେ ପିଲା। ଠିକ୍ ଅଛେ, ପଚରାବ। ଟିକେ ଟାବଡ଼ି ଦେଖୁଛ କାଁ, ତୁମର ଛାତି କା ବୋଲୁଛେ। ବାବୁ, ଛାତି ଯଦି ଧକ୍ ଧକ୍ କଲା ବୋଲେ ଆମର ସଜନୀ ମାନେ ଏଇନେ। ଆମରଟା ଶୁନିକି ତମକୁ ଧକ୍ ଧକ୍ କରୁଛେ କାଁ ବୋଲୁଛେ। ଇଟା ପଲାରୁଆ ମାସ ଲାଗଲାନ ରେ ବାବୁ। ସକାଳ ବାହାଲେ ଜଲଦି କାହାର ଭୂତି ଭୂତାର କରିଯେ ବୋଲେ 500 ଆନମୁ ବୋଲି ମାନେ ତରାବରା ହଉଛନ୍। ଆମେ ତରାବରା ହଉଛୁ। ସତେ। ସତେ। ଯେ ବାବୁ ଗୋ। ଓ ବାବା। କିରଟି କୁଣ୍ଡଳ କିଏ ଦେଲା, କେତେ ଓଜନ ତାର ଥିଲା ଗୋ, କେତେ ଓଜନ ତାର ଥିଲା। କିରଟି କୁଣ୍ଡଳ କିଏ ଦେଲା, କେତେ ଓଜନ ତାର ଥିଲା ଗୋ, କେତେ ଓଜନ ତାର ଥିଲା। କିଏ ଦେଲା ମୁଦ୍ରିକା କହ ନନ୍ଦ ବେଟା, କିଏ ଦେଲା ମୁଦ୍ରିକା କହ ନନ୍ଦ ବେଟା। କେତେ ମଶାର ମୁଦ୍ରିକା ଥିଲା, କେତେ ମଶାର ମୁଦ୍ରିକା ଥିଲା ଗୋ ସୁନା କଜଲ କଲା। ମତେ କଥାଟେ ଅଡୁଆ ହେଲା, ମତେ କଥାଟେ ଅଡୁଆ ହେଲା ଗୋ ସୁନା କଜଲ କଲା। ବାବୁ ଗୋ। ଦୁତି ଗୋ। ତୋକେ କିରଟି କୁଣ୍ଡଳ ହଏ। କିଏ ଦେଲା? ହଁ। ଆର୍ କେତେ ଓଜନ ଥିଲା? ହଏ। ହେଟା ଗଲା ଟିକେ ବୁଝେଇକିରି କହବ ଗୋ ପିଲା। ଆର୍ ଗୁଟେ କଥା ଗୋ ପିଲା। କାଏଁ କଥା ଗୋ ମୋର୍ ଧନ? ଇ ମୁଦ୍ରିକା ନେ ଯେନ୍ ପିନ୍ଧିଛ, ହଏ। ହେଟା କିଏ ଦେଲା? ଆର୍ କେତେ ମଶାର ତିଆରି ହେଇଥିଲା ଯେ ହେଟା ଗଲା ଟିକେ ବୁଝେଇକିରି କହବ ବୋଲୁଛେ। ଇଟା ତ? ହଏ। ଇଟା ବାବୁ ଷଷ୍ଠୀ ଯାତ୍ରା ଦେଖି ଯାଇଥିଲି ସମ୍ବଲପୁର ଯେ ଘିନିଛେଁ ଇଟା, ବୁଝଲୁ? ଘିନି ଦେଲେ ବୋଲେ ନାଇଁ ହେଇ ପାରେ ପିଲା। ହେନ୍ତା। ହେଟା ଟିକେ ବୁଝେଇକିରି କହବାକେ ପଡବା। ଇ ମୋର୍ ଭାଇ ବହେନ ମାନେ ସମସ୍ତେ ମନ ଧ୍ୟାନ ଦେଇକିରି ଶୁନୁଛନ୍, କେତେବେଲେ କହେବେ ଏଇଟା ବୋଲୁଛନ୍। ହଁ, ହଁ, ହଁ। ବାବୁ ଗୋ। ଓ ବାବା। ପାଦକୁ ନୁପୁର କିଏ ଦେଲା, କହ ଗୋ ମୋର ରସିଆ ପିଲା ଗୋ, କହ ଗୋ ମୋର ରସିଆ ପିଲା। ପାଦକୁ ନୁପୁର କିଏ ଦେଲା, କହ ଗୋ ମୋର ରସିଆ ପିଲା ଗୋ, କହ ଗୋ ମୋର ରସିଆ ପିଲା। ପୀତାମ୍ବର ପାଟ ସୁଜିନା ବସନ, ପୀତାମ୍ବର ପାଟ ସୁଜିନା ବସନ। ତାକୁ କିଏ ଆଣି ପିନ୍ଧେଇଲା, ତାକୁ କିଏ ଆଣି ପିନ୍ଧେଇଲା ଗୋ ସୁନା କଜଲ କଲା। ମତେ କଥାଟେ ଅଡୁଆ ହେଲା, ମତେ କଥାଟେ ଅଡୁଆ ହେଲା ଗୋ ରାଜା କଜଲ କଲା। ଦୂତୀ ଗୋ। ହେ ତୁମର ପାଦକୁ ନୂପୁର କିଏ ଦେଲା? ହଁ। ଆର୍ ତାକୁ ପୀତାମ୍ବର ପାଟ କିଏ ଆଣିକିରି ପିନ୍ଧେଇଲା? ହଏ। ହେଟା ଗଲା ଟିକେ ବୁଝେଇ କହିରି କହିଦେବ ପିଲା। ଆର୍ ଗୁଟେ କଥା ଗୋ ପିଲା। କାଏଁ କଥା? କାଁ ବଏଲ ଗୋ ପିଲା? ପୀତାମ୍ବର ନାଇଁ ନା, ବୈରାଗୀ ଅଛେ। ହେନ୍ତାଟା ହେ ବୈରାଗୀ ବି ନାଇଁ ନା ଗୋ ପିଲା। ସିଡ଼ିଙ୍ଗ ଡାଙ୍ଗ ଛାଟ ଛାଟ ହେଲାନ। ହାୟ। ଯେ ମାମୁ ଗୋ, ପିଲାକେ ଆର୍ ଗୁଟେ କଥା ଅଛେ। ଆର୍ କାଣା ଅଛେ? ହେଟା ବି ନାଇଁ ସୁନ ପାଇବା। ମୁଟୁ ମୁଟୁ ନାଇଁ। ମୁଦ୍ରିକା ତ। ସେତେ ମାମୁ ଗୋ। ତାହେଲେ ପଚରାମା। ହଁ। ନାଇଁ କାଁ? ବାବୁ ଗୋ। ଓ। ବଂଶୀ ଦେଇଥିଲେ ଗୋ ବିହି, ବଂଶୀ ଶିକ୍ଷା କେ ଥିଲା ଦେଇ, ବଂଶୀ ଶିକ୍ଷା କେ ଥିଲା ଦେଇ। ବଂଶୀ ଦେଇଥିଲେ ଗୋ ବିହି, ବଂଶୀ ଶିକ୍ଷା କେ ଥିଲା ଦେଇ, ବଂଶୀ ଶିକ୍ଷା କେ ଥିଲା ଦେଇ। ପୁରାଣ ପ୍ରମାଣେ କହ ବାପ ଧନ, ପୁରାଣ ପ୍ରମାଣେ କହ ବାପ ଧନ। ବିପିନ ଲେଖେ ବଜରଙ୍ଗୀର ପିଲା, ବିପିନ ଲେଖେ ବଜରଙ୍ଗୀର ପିଲା, ସୁନା କଜଲ କଲା। ମତେ କଥାଟେ ଅଡୁଆ ହେଲା, ମତେ କଥାଟେ ଅଡୁଆ ହେଲା ଗୋ ସୁନା କଜଲ କଲା। ମାମୁ ଗୋ, ପିଲା ଘରକୁ ଇଟା ଟିକେ ଆମରଟା ରହେଲା। ସତେ, ଆହା ଟିକେ ହେନ୍ତା। ବାବୁ, ଆମେ ଯେ କେତେ ଗହ ଗହ ହଉଥିନୁ ବଲ ତ। ମୋର୍ ବିପଦର ବେଲେ ଆମର ସଜନୀ ଦୂତୀ ଆମର ସାହା ଭରସା ହେସନ୍, ଆମର କାମ ନିଶ୍ଚିତ ଭାବରେ କରବେ ବୋଲିକିରି। ଇବା ଆମକୁ ଯେଡ଼େ ପ୍ରଶ୍ନ ପଚାରଲେନ ଯେ, କ୍ଷୀରଟି କେତେ ପଲ୍ଲରେ ନିର୍ମାଣ ହେଇଥିଲା, କ୍ଷୀରଟି କିଏ ଦେଇଥିଲା, ଫେର ଏକୋଇଶିଆ ଦିନ ବ୍ରହ୍ମା କାଣା ଦେଇଥିଲେ, ଇ କୁଣ୍ଡଳ କିଏ ଦେଇଥିଲା, ମୁଦ୍ରିକା କିଏ ଦେଇଥିଲା, ଚୂଳ କିଏ ଦେଇଥିଲା, ହେତେ ଜିନିଷ ହେଲେ ମୁଇଁ ମନେ ରଖିଛେଁ ବାବୁ। ଆରେ, ଆମକେ କାମ କରେ କଲା ବେଲକେ ହେଟା ମନେ ରହୁଛେ ପିଲାଟା ଯେ। ସେ ରାଧା ମାଇ ଠାନେ ମନ ରହିଲା ବେଲକେ ପିଲାର ହେଟା ମନ ରହୁଛେ। ଆର୍ ଇଟା ନାଇଁ ରହବା ନାଇଁ, ହେଟା କହେଲେ ଯାଇ ଚଲେ ଗୋ ପିଲା। ବାବୁ। ଆମେ ଗଲା ଭାବରେ ଟିକେ ପଚରାଇ ଦେଇଛୁ। ସର୍ବପ୍ରଥମରେ ଇ କ୍ଷୀରଟିରୁ ଆରମ୍ଭ କର୍ମା। କ୍ଷୀରଟି କିଏ ଦେଇଥିଲେ? କ୍ଷୀରଟି କେତେ ପଲ୍ଲରେ ନିର୍ମାଣ ହେଇଥିଲା? ସଜନୀ ଘରକୁ ଏନ୍ତା ଗୁଟା ଗୁଟା ବୁଝେଇଦେମା। ଆଁ? ଯଦି ନାଇଁ ହେଲା ବୋଲେ ନାଇଁ କାଁ? ହେ ଗୋ କୃଷ୍ଣ ବୋଲନ୍ତି ଶୁଣ ପ୍ରାଣ ଧନ, ମୋର କ୍ଷୀରଟି ଆଠ ପଲ୍ଲରେ ନିର୍ମାଣ। ଆଗୋ ସମୁଦ୍ର ମନ୍ଥନୁ ହେଲା ଜନମ, ସେ ବ୍ରହ୍ମା ରଖିଥିଲେ ବ୍ରହ୍ମ ଭୁବନ ଯେ, ମୋର ଏକୋଇଶିଆ ଦିନେ ଜାଣ। ଆଗୋ ଆଣି ଗୋପପୁର କରିଣ ଆଦର, ମତେ ବ୍ରହ୍ମା କରିଥିଲେ ଦାନ ଗୋ ସଜନୀ, ବ୍ରହ୍ମା କରିଥିଲେ ଦାନ। ବ୍ରହ୍ମା କରିଥିଲେ ଦାନ ପ୍ରାଣ ଧନରେ, ବ୍ରହ୍ମା କରିଥିଲେ ଦାନ। ସମୁଦ୍ର ମନ୍ଥନୁ ଜନ୍ମ ହେଇଥିଲା ଏଇ କ୍ଷୀରଟି। ଆଠ ପଲ୍ଲରେ ନିର୍ମାଣ ହେଇଥିଲା। ମୋର ଏକୋଇଶିଆ ଦିନେ ବ୍ରହ୍ମା ମତେ କ୍ଷୀରଟି ଦାନ କରିଥିଲେ। ହେନ୍ତା କାଏ? ତାରପରେ କାଣା ହେଇଥିଲା? କାଣା ହେଇଥିଲା? ଆଗୋ ଆଉ ଏକ କଥା ଶୁଣ ଗୋ ଧନ, ଏଇ କୁଣ୍ଡଳ 2 ଭରିରେ ଓଜନ। ମୁଦ୍ରିକା 80 ରତିରେ ତିଆରି। ଆଗୋ ଦର୍ପଣ ଶିଳାକୁ ଦେଖିବୁ ଫେଡ଼ି ଯେ ଲେଖା ହୋଇଛି ତହିଁରେ। ଆଗୋ ଉମାକାନ୍ତ ସୁତ ବାହନ ମୟୂର। ଚନ୍ଦ୍ରିକା ସେ ରଖିଥିଲେ ଗୋ ସଜନିଆ, ଚନ୍ଦ୍ରିକା ସେ ରଖିଥିଲେ। ଏ ବାବୁ, ରୋଟାଭେଟର ମେସିନ ନାଇଁ ପାରେ, ଦେଖୁଛୁ? କାଁ ହେଲା ଯେ ଗୋ? କୁରକୁଟି ଦାଲ ହେଇଯାଉଛେ। ଯେ ତୁମର ଖେତ ଟିକେ କାଦ କରିଦମୁ କାଁ ବୋଲଛୁ, ଦେଖୁଛ କେନେ କାଦ ହେଇଛେ ଯେ। ବାବୁରେ, ଆଗୋ ଉମାକାନ୍ତ ସୁତ ସେ ବାହନ ମୟୂର। ଚନ୍ଦ୍ରିକା ସେ ରଖିଥିଲେ ଗୋ ସଜନିଆ, ଚନ୍ଦ୍ରିକା ସେ ରଖିଥିଲେ। ଚନ୍ଦ୍ରିକା ସେ ରଖିଥିଲେ ଗୋ ଧନ, ଚନ୍ଦ୍ରିକା ସେ ରଖିଥିଲେ। ଆଗୋ ସେ ପୂର୍ଣ୍ଣମାସୀ ବସ୍ତ୍ର ପିନ୍ଧାଇଲେ, ଯଶୋଦା ଶିଖି ଚୂଳକୁ ବାନ୍ଧିଲେ, ବ୍ରହ୍ମା କିରଟିକୁ ବାନ୍ଧିଥିଲେ, ଆଗୋ କୁବେର କୁଣ୍ଡଳ ମୋର କର୍ଣ୍ଣେ ଖଞ୍ଜିଲେ ଯେ ମୋ ମାତା ଯଶୋଦା ରାଣୀ। ଇ ବଂଶୀ ବଜାବାଟା କିଏ ଶିଖିଥିଲା ବୋଲୁଥିଲ? ଆଗୋ ବଂଶୀ ଶିକ୍ଷା ସେ ତ ମତେ ଦେଇଥିଲେ ମୋର ମା ଯଶୋଦା। ମୋର ମା ଯଶୋଦା ନିଜେ ଇ ବଂଶୀ ଶିକ୍ଷା ମତେ ଶିଖେଇଥିଲେ। କେନ୍ତା ଶିଖେଇଥିଲେ ଟିକେ ଦେଖ ତ। ଆଏଁ? କେନ୍ତା ଟିକେ ଶିଖେଇଥିଲେ ଦେଖ ତ। କେନ୍ତା ହିସାବରେ? ଆଗୋ ବଂଶୀ ଶିକ୍ଷା ସେ ତ ମତେ ଦେଇଥିଲେ। ଏ ତ ପୁରାଣର କାହାଣୀ ଗୋ ସଜନୀ, ଏ ତ ପୁରାଣର କାହାଣୀ। ବାବୁରେ, ପୀତାମ୍ବର ବାଣ ସୁଧୀନ ବସନ, ଏଟା ଧର୍ମଦେବ ଦେଇଥିଲେ। ଆର୍ ଇ ଶିଖି ଚୂଳ କିଏ ଦେଇଥିଲେ ବୋଲି ତ କହିଦେଲି। ହଁ। ଆଗ ଦୂତୀ, ଟିକେ ସର୍ଟ ସର୍ଟରେ ଯିମା ଆମର ଧନ। ହେ, ହେ। ଦେଖୁଛ କେନ୍ତା ବର୍ଷା ହଉଛେ। ହେ ଗୋ, ତୁମର ଗପ ଉପରେ କେନ୍ତା ବର୍ଷା ଦେଖୁଛ କି ନାଇଁ? ହେଲା। ନା କହେସନ୍ କାଁ ନାଇଁ ନାଲିଆ ବଢି।